ସବୁବେଳେ କହୁଛ ଆମ ରାଜନଗର ଏମିତି ଆମ ରାଜନଗର ସେମିତି। ତମ ଆଡ଼େ ବହୁତ କିଛି ଦେଖିବାକୁ ଅଛି, ହେଲେ କେବେ ନେଇକି ଯାଉଛ କି? ଖାଲି ତ କଥାରେ କଥାରେ ଦିନ ସରୁଛି ଆଉ। ଆରେ ବାବା, ଏଇ କଥା ପାଇଁ ଏତେ ଅଭିମାନ? ସତରେ ମୋ ରାଜନଗର କଥା କହିଲେ ଦିନ ସରିଯିବ। ବିଶ୍ୱାସ ହେଉନି ନା? ଯଦି ବିଶ୍ୱାସ ହେଉନି ଚାଲ ମୋ ସାଙ୍ଗରେ, ମୁଁ ଆଜି ତୁମକୁ ମୋ ରାଜନଗର ବୁଲେଇ ନେବି। आम माटिया मंगला मा पंचु बराही दर्शन करिबु बगपटिया जाई भीतर कनिका बुलेई नेबी हेंताଳ बण तते देखई देवी सेठी देखिबु बौळा कुंभीर मो साथे आ तते बुलेई नेबी आम राजनगर तते बुलेई नेबी आम राजनगर तते बुलेई नेबी आम राजनगर। ସତରେ ମୁଁ ଭାବି ନଥିଲି ଏ ରାଜନଗର ଏତେ ସୁନ୍ଦର ବୋଲି। ଲାଗୁଛି ମୁଁ ପୁଣି ଥରେ ଆସିବି ଏ ରାଜନଗରକୁ ବୁଲିବାକୁ।